ସବୁ ମୋର୍ ଦେଶିଆ ଭାଇ ଭଉଣୀ ମନକେ ଜୁହାର। ମୋର୍ ନାଁ ବୁଲୁ ମୁଦଲି। ଭାଇ ଆର୍ ଭଉଣୀ ମନ, ମୁଇଁ ନିଜକେ ଦେଶିଆ ବୋଲି ବେଶୀ ଗର୍ବ କଲିନି। କେତେକ୍ ମଧୁର, କେତେକ୍ ସୁନ୍ଦର ଆମର୍ ଏ ଦେଶିଆ ଶବ୍ଦ, ଯେନ୍ତି କି ଆମର୍ ମା ଭାରତ ମାତା ସବକେ ଭାରତୀୟ ବୋଲି ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷ ଲଗେ ସବକେ ଏକ କଲା ଆଛେ, ସେନ୍ତି ଏକା ଆମର୍ ଅବିଭକ୍ତ କୋରାପୁଟ ଜିଲ୍ଲା, କୋରାପୁଟ, ରାୟଗଡ଼ା, ନବରଙ୍ଗପୁର, ମାଲକାନଗିରିର ସବୁ ଲୋକକେ ଦେଶିଆ ବୋଲି ପରିଚୟ ଦେଲା ଆଛେ ଏ ଦେଶିଆ ଶବ୍ଦ। ଆମର୍ ଦେଶିଆ ଭାଷା, ଆମର୍ କଳା ସଂସ୍କୃତି ପରମ୍ପରା ଯଦି ବୁଡ଼ି ଯାଇସି, ଆମର୍ ଦେଶିଆ ଶବ୍ଦ ମିଶା ବୁଡ଼ି ଯାଇସି। କେନ୍ତି ବୋଲେ ଦେଖା, ଆମେ ଯଦି ଆମର୍ ଭାଷା କହିବୁ ନାଇଁ, ଆମର୍ କଳା ସଂସ୍କୃତି ପରମ୍ପରା, ନାଚ୍ ଗୀତ୍ ଇଟା ମାନେ ସବୁ ବୁଡ଼ି ଯାଇସି ବୋଲେ ଆମେ କେନ୍ତି ନିଜକେ ଦେଶିଆ ବୋଲି କହିପାରବା? ଦେଶିଆ ଶବ୍ଦ ହେକା ହଜି ଯାଇସି। ଆମର୍ ଓଡ଼ିଶାର ଓଡ଼ିଆ ସରକାର ଆମର୍ କଳା ସଂସ୍କୃତି ପରମ୍ପରା, ଆମର୍ ଭାଷାକେ ଧ୍ୟାନ ନ ଦେଲାନି। ଆମର୍ ଓଡ଼ିଶା ସରକାର ଏତିକ୍ କରବା ଦରକାର ଯେ ଆମର୍ ବାଟେ ଯେତ୍କି ମିଶା ସ୍କୁଲ ମାନେ ଆଛେ 10 ଯାଏଁ, ସେଠିର୍ ମାଷ୍ଟର ମାନେ ଯେନ୍ତା କି ଇଂଲିଶ ପଢ଼ାଇ କରି ଓଡ଼ିଆ ଭାଷା ଲଗେ ବୁଝାଇ ଦେଲାନି, ସେନ୍ତି ଓଡ଼ିଆ ପଢ଼ାଇ କରି ଆମର୍ ପିଲାମାନକେ ଦେଶିଆ ଭାଷା ଲଗେ ମିଶା ଅଲପ ଅଲପ ବୁଝାଇଲେ ଆମର୍ ପିଲାମାନକେ ମିଶା ନିଜକର୍ ଦେଶିଆ ଭାଷା ଲଗେ ଶୁନିକିନା ମିଶା ବୋଲକିନା ଶିଖି ପାରତାଏ, ଆରି ନିଜର୍ ଦେଶିଆ ଭାଷାକେ ମିଶା ଗର୍ବ କରତାଏ, ଆରି ସବୁବେଳେ ଦେଶିଆ ଭାଷା ଲଗେ ମିଶା କଥାବାର୍ତ୍ତା କରି ପାରତାଏ। ମୁଇଁ ତ ଏବେ ସବୁ ଲୋକ୍ ଓଡ଼ିଆ କହିଲାଇନି। ଆରି ଦେଖା, ଓଡ଼ିଆ ବାଟର୍ ପର୍ବପର୍ବାଣୀକେ ହେକା ଛୁଟି ମିଲଲାନି। ଆମର୍ ବାଟର୍ ଏତେକ୍ ପର୍ବପର୍ବାଣୀ ଆଛେ, କେତେକ୍ ବଡ଼୍ ବଡ଼୍ ପରବ୍ ଆଛେ, ଯେନ୍ତି ଚୈତ୍ ପରବ୍, ପୁଷ୍ ପରବ୍, ଦିଆଳି ପରବ୍, ବଳାଉଣୀ, ଯାନି ଯାତ୍ରା, ଏସବୁ କୁନ୍ କୁନ୍ ପରବ୍ ଲଗେ ମିଶା କେବେ ଛୁଟି ନ ଦେ ସରକାର। ମତଲବ୍ କି ଆମକେ ସବୁ ପରବ୍ ଲଗେ ଛୁଟି ଦରକାର ନାଇଁ। କୁନ୍ କୁନ୍ ବଡ଼୍ ପରବ୍, ଚୈତ୍ ପରବ୍, ପୁଷ୍ ପରବ୍, ଦିଆଲି ପରବ୍ ଲଗେ, ଦୁଇ ତିନିଟା ପରବ୍ ଲଗେ ଆମକେ ଛୁଟି ମିଲଲେ ଭଲ୍ ହେତା। ଦେଖା, କେତେକ୍ ଓଡ଼ିଶା ସରକାର ଆମକେ କେତେକ୍ ଭେଦଭାବ କଲାନି। ଆମର୍ ପରମ୍ପରା ପର୍ବପର୍ବାଣୀକେ କେତେକ୍ ଅନାଦର କଲାନି। ତାଙ୍କର୍ ଯେମିତି ଓଡ଼ିଆ ମନର୍ ପର୍ବପର୍ବାଣୀ ଇତିହାସ ସଙ୍ଗେ ଯୁଡ଼ା ମହାନ, ସେନ୍ତି ମିଶା ଆମର୍ ଦେଶିଆ ମନର୍ ପର୍ବପର୍ବାଣୀ ଇତିହାସ ସଙ୍ଗେ ଯୁଡ଼ା ଆର୍ ମହାନ। ଯେନ୍ତା କି ଆମର୍ ଚୈତ୍ ପରବ୍, ଆମର୍ ଆଗର୍ ପୂର୍ବଜ, ବୋଲେ ଆମର୍ ଦାଦି ଉବା ମନ୍, ଆଗର୍ ଲୋକ୍ ମନ୍ ସବୁ ଶିକାର କରି ମିଶା ଖାଇତେର୍ ଲାଗି, ସେଥିର୍ ପାଇଁ ଚୈତ୍ ପରବ୍ ଗୁଟେ ପାଳନ କରତେର୍ ଲାଗି, ଆମର୍ ଡୁମା ଦେବତା ମନକେ ପୂଜା କରି ବେଟକେ ଯାତେର୍ ଲାଗି, ଶିକାର କରବାକ୍ ଯାଇତେର୍ ଲାଗି ବୋଲି ଚୈତ୍ ପରବ୍ ପାଳନ କରତେର୍ ଲାଗି। ଆରି ଆମର୍ ପୁଷ୍ ପରବ୍, ଦିଆଲି ପରବ୍, ନୂଆଖାଇ, ଇଟା ମାନେ ଆମର୍ ଚାଷବାସ ସଙ୍ଗେ ଯୁଡ଼ା, ଆମର୍ ଡୁମା ଦେବତା ମାନକେ ପୂଜା କରବା ପାଇଁ ବୋଲିକିନା। ତ ଆମର୍ ଇତିହାସ ସଙ୍ଗେ ମିଶା ଯୁଡ଼ା ଆମର୍ ପର୍ବପର୍ବାଣୀ, ଆର୍ ଆମର୍ ପର୍ବପର୍ବାଣୀ ଆମର୍ ଦେଶିଆ ମନର୍ ପାଇଁ ମହାନ। ଆରି ଆମର୍ ବାଟେ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ କଲାଇନି, ଯେନ୍ତି କୋରାପୁଟିଆ ପରବ୍, ବ୍ଲକ ଲେବୁଲ ଲଗେ କଲାଇନି, ଡିଷ୍ଟ୍ରିକ୍ଟ ଲେବୁଲ ଲଗେ କଲାଇନି, ଯେନ୍ତା କି ରାୟଗଡ଼ା ବାଟେ ମାନେ ବି ଚୈତି, ନବରଙ୍ଗପୁର, ମାଲକାନଗିରି ବାଟେ ମାନେ କାଇ କାଇ ପ୍ରୋଗ୍ରାମ କଲାଇନି, ସେତେ ଜାଣା ନାଇଁ, ମାତ୍ର ଚୈତି କାଇଟା କାଇଟା ମାନେ ହେଲାନି ସାଂସ୍କୃତିକ ପ୍ରୋଗ୍ରାମ। ଆମର୍ କୋରାପୁଟିଆ ପରବର୍ କଥା କହିଲି ମୁଇଁ। ଆମର୍ କୋରାପୁଟିଆ ପରବ୍ ଲଗେ ଆମର୍ ଦେଶିଆ ଲୋକର୍ ଚୈତ୍ ପରବ୍, ପୁଷ୍ ପରବ୍, ଦିଆଲି ପରବ୍, ବଳାଉଣୀ, ଯାନି ଯାତ୍ରା, ଇଟାର୍ ଝଲକ୍ ମାନେ ଦେଖାଇବାର୍ କଥା। ତାର୍ ଛଡ଼ା ଆମର୍ ଢେମସା ନାଚ୍, କିନ୍ଦ୍ରି ଗୀତ୍, ରିଞ୍ଜଳି ଗୀତ୍, ବଞ୍ଜଳି ଗୀତ୍, ଆମର୍ ଦେଶିଆ ମଦର୍ ବାଦା ବାଇଜ୍, ଯେତ୍କି ମିଶା ସାରଙ୍ଗି, ଏସବୁ ଦେଖାଇବା କଥା। ମତର୍କେ କାଇ କଲାଇନି ସରକାର, ଅଲଗା ରାଇଜ୍ ବାଟର୍ ନାଚ୍ ଗୀତ୍ ମାନେ ଆନଲାଇନି, ନାଚାଇଲାଇନି। ଇଟା ଆମର୍ କୋରାପୁଟିଆ ପରବ୍ ଲଗେ ଆମର୍ କୋରାପୁଟିଆ କି ଆମର୍ ଦେଶିଆ ମନର୍ ନାଚ୍ ଗୀତ୍, ବାଜା ବାଇଦ୍ ମାନେ ଦେଖାଇଲେ ସିନା ହେଇସି। ଇଠି ତ ଅଲଗା ରାଇଜର୍ ନାଚ୍ ଗୀତ୍, ବାଜା ବାଇଦ୍ ମାନେ ସବୁ ଦେଖାଇଲାଇନି। ମତର୍କେ ଆମର୍ ପରବ୍, ସେଟା ପୁଣି କହିବାଇ ଆମର୍ କୋରାପୁଟିଆ ଲୋକର୍ ପରବ୍ ପୁଣି ସେଟା। କେନ୍ତି କିନା ଆମର୍ କୋରାପୁଟିଆ ଲୋକର୍ ପରବ୍? ଆମର୍ କୋରାପୁଟିଆର ପରବ୍ ଲଗେ ଆମର୍ ବାଟର୍ ନାଚ୍ ଗୀତ୍, ଆମର୍ ଢେମସା, ଆମର୍ କିନ୍ଦ୍ରି ଗୀତ୍, ରିଞ୍ଜଳି ଗୀତ୍ ରହିଲେ ସିନା ହେଇତି। ଆର୍ ସେ ପରବ୍ ଲଗେ ଆମର୍ ଦେଶିଆ ମନର୍ ପୁଷ୍ ପରବ୍, ଚୈତ୍ ପରବ୍, ଏସବୁ ଝଲକ୍ ସିନା ମିଲଲେ ସିନା ଆମର୍ କୋରାପୁଟିଆ ପରବ୍ ବୋଲି କହିଲେ ହେଇସି। ଏଠି ତ ଅଲଗା ବାଟର୍ ନାଚ୍ ଗୀତ୍ ମାନେ ଖାଇଟା ଖାଇଟା ମାନେ ଦେଖାଇଲାଇନି। ମତର୍ ଆମର୍ଟା ସେମାନେ ଦେଖି ଯିବାଟା, ଆମେ ତାଙ୍କର୍ଟା ଦେଖିଲୁନି ଆମର୍ ପରବ୍ ଲଗେ। ସେନ୍ତି ପରା କଥା ହେଲାନି କି ନାଇଁ? ସେଟାର୍ ପାଇଁ ତ ଆମର୍ ବାଟର୍ ଲୋକମାନେ କହେବାଇ, ସରକାର ନାଇଁ ବାର ପ୍ରକାର, କାଇଟା କାଇଟା କରତେ ରହିସି, କାକେ ଜନା ନ ପଡ଼େ। ମୁଇଁ ସବୁ ମୋର୍ ଦେଶିଆ ଭାଇ ଭଉଣୀ ମାନକେ ମିଶା ଅନୁରୋଧ କଲିନି, ଯେନ୍ତା କି ଦଶହରା, ଗଣେଶ ପୂଜା, ରଥଯାତ୍ରା, ଏସବୁ ଲଗେ ଯେନ୍ତି ଜାକଜମକ କଲାସନି, ସେନ୍ତା ଏକା ଆମର୍ ପୁଷ୍ ପରବ୍, ଚୈତ୍ ପରବ୍, ଦିଆଲି ପରବ୍, ଯାନି ଯାତ୍ରା ଲଗେ ମିଶା ଜାକଜମକ ଲଗେ କରା। ସବୁ ମୋର୍ ଦେଶିଆ ଭାଇ ଭଉଣୀ ମାନକେ ଅନୁରୋଧ କଲିନି। ଜୟ ଦେଶିଆ।